ဝႆႈၼႃႈၼႂ်းၵွင်ၵေႃႈ ဝႃႈၵေႃႈ သင်ဝႃႈ တြႃးဝၼ်းၸၢင်း ၼႃႇပေႃးၼႃႇမေႃးၼႃႇ ၵေႃႈမႃး ပူၵ်းလၢၵ်ႈ ၵေႃႈလဝ်ႈၼႃႇမေႃး လႆႈတႄႉလႆႈၵႄႈ ၸဝ်ႈၸဝ်ႈၸဝ်ႈ လဝ်ႈၼႃႇမေႃး ၼႃႇပေႃး လႆႈတႄႉလႆႈၵႄႈ သင်ဝႃႈလႆႈၵႄႈ ၵေႃႈ ပေႃးႁႃႉၵႃႈ လိူၼ်မႃးသွင် ပေႃးႁႃႉၵႃႈ ပွၼ်ႈၵႂႃႇၸၢင်ႈလၢင်ႉ တေႃႇမႆႈတၢင်းၵႃႈ တေႃႇၶွင်တူၺ်း တေဝၢင်းလႆႈၼေႃႈ တေႃႇၵွၼ်ႇၼႃႇ ၶႃႈတေ ႁၼ်ၵေႃႈ ၵႂႃႇ လုၵ်ႉတူႉ